ພີ່ນ້ອງ ພີ່ນ້ອງປ້ອງປາຍ ມື້ນີ້ຍາຍເຈີຍພາມາເບິ່ງ ມະລະມຸດພັນກະສວຍມາເລວ່າຊັ້ນ ວ່າຊັ້ນ ຢູ່ໃສລະນີ້ ໂອ້ຍ ຢູ່ໜ້າຂອງນ້ອງສາວຍາຍເຈີຍ ຍາຍເຈີຍຂອງເຈົ້າມີບໍ່? ມີຢູ່ຈ້າ ມະລະມຸດຕົ້ນໜຶ່ງສາມາດເກັບໄດ້ເປັນກະຕ່າພຸ້ນເດ້ພີ່ນ້ອງ ກະສວຍມາເລນີ້ມັນຈະດົກຄັກພີ່ນ້ອງ ອັນນີ້ມະລະມຸດຕົ້ນນີ້ນີ້ອາຍຸໄດ້ 3 ປີພີ່ນ້ອງ 3 ປີ 4 ປີເຂົ້ານີ້ລະ ມັນຢູ່ຂ້າງຫ້ອງນ້ຳຫັ້ນນະ ເພາະມັນມັກຊຸ່ມມັກຊ່ຳເນາະ ລະມຸດເນາະ ຖ້າມັນສູງຫຼາຍ ເຮົາຄວນຕັດຍອດມັນລົງພີ່ນ້ອງ ເພື່ອຈະໃຫ້ມັນແຕກທາງຂ້າງ ຄືວ່າຊັ້ນຍາຍເຈີຍ ເອົາ ເພາະວ່າເຮົາເກັບຍາກຫັ້ນນະພີ່ນ້ອງ ໃຊ້ບັນໄດເກັບມັນກະເກັບຍາກ ມື້ນີ້ພາມາເບິ່ງກະເສດຜະສົມຜະສານ ມີຫຍັງແດ່ຍາຍເຈີຍ ມີກະສວຍມາເລ ພັນ ມະລະມຸດພັນກະສວຍມາເລ ແບບວ່າເຮົາເຮັດແບບປູກແບບທຳມະຊາດ ທຳມະຊາດ ບໍ່ຕ້ອງເອົາໄປຟອກສີຟອກຫຍັງຫັ້ນນະ ເຫັນບໍ່ພີ່ນ້ອງ ດົກຄັກເດ້ ມັນຢູ່ຂ້າງຫ້ອງນ້ຳ ມັນລະເຢັນ ຫົດຈັ່ງໃດຍາຍເຈີຍ ເຮົາກໍຫົດປົກກະຕິ ປົກກະຕິທຳມະດາຂອງເຮົານີ້ລະພີ່ນ້ອງ ຫົດໄປທຳມະດາ ທຳມະດາຂອງເຮົານີ້ລະພີ່ນ້ອງເອີຍ ບໍ່ຕ້ອງໄດ້ໄປໃສ່ອີ່ຫຍັງຫຼາຍ ກະໃສ່ປຸຍທຳມະດາ ໃສ່ປຸຍສູດ 15 15 15 ນີ້ລະ ແຕ່ວ່າຍາມມັນເປັນໝາກນ້ອຍນີ້ຢ່າໃສ່ປຸຍເດີ ມັນຈະສະຫຼັດ ມັນຈະຫຼວງ ຖ້າມັນເປັນໝາກອອກມາແລ້ວ ໃຫ້ມັນຕິດຊຳໂປ້ມືກ່ອນ ເຮົາຍັງໃສ່ປຸຍບຳລຸງ ແລ້ວກະໃສ່ມູນວົວ ມູນຄວາຍ ມູນແພະນີ້ລະ ໝັກປຸຍໃຫ້ມັນລຽບຮ້ອຍກ່ອນຈັ່ງເອົາມາໃສ່ ເພາະວ່າຫຍັງ ມັນຈະບໍ່ໄດ້ເກີດອາການຮ້ອນ ອັນນີ້ຄືກ້ວຍນ້ຳວ້າ ເພາະວ່າທຳກະເສດຜະສົມຜະສານຫັ້ນນະພີ່ນ້ອງ ກ້ວຍນ້ຳວ້າປູກໄວ້ເຮັດຫຍັງ ປູກໄວ້ກະເຫຼືອຢູ່ເຫຼືອກິນ ກະແບ່ງປັນຈຳໜ່າຍໄປຊັ້ນລະ ອັນນີ້ກ້ວຍຫອມ ກ້ວຍຫອມນາກ ບາງຄົນກະຮ້ອງກ້ວຍຫອມອີເຕາະເນາະ ບ້ານໝູ່ເຈົ້າຮ້ອງວ່າແນວເລີ ຄອມເມັນໄວ້ແດ່ເດີພີ່ນ້ອງ ບ້ານຍາຍເຈີຍຮ້ອງກ້ວຍຫອມອີເຕາະ ກ້ວຍຫອມນາກເນາະ ແລ້ວແຕ່ຜູ້ເລີລະຮ້ອງຫັ້ນນະ ບ້ານຍາຍເຈີຍ ຍາຍເຈີຍເປັນຄົນບ້ານໆ ຮ້ອງກ້ວຍຫອມນາກ ກ້ວຍຫອມອີເຕາະ ແຕ່ວ່າກ້ວຍອັນນີ້ລັກສະນະໂດດເດັ່ນ ມັນຈະຫວານນວນພີ່ນ້ອງ ມີກິ່ນຫອມໜ້ອຍໆຫັ້ນນະພີ່ນ້ອງ ເວລາສຸກກະຈະສີເຫຼືອງໆ ແຊບແທ້ດາຍພີ່ນ້ອງເອີຍ ຄລິບນີ້ຍາຍເຈີຍກໍຂອບຄຸນທຸກໆຄົນທີ່ຊົມຄລິບໃຫ້ຈົນຈົບ.